How many spokes are there in the Ashoka wheel of the Indian national flag? ଆମର ଅପସନ୍ରେ ଅଛି 18, 20, 22, 24. ତ ଆନ୍ସର୍ କେତେ ଆସିବ? କେତୋଟି ଅଛି? 24. Which is India's national animal? ଅପସନ୍ରେ ଦେଇଛି ଲାୟନ୍, ଟାଇଗର, ଏଲିଫ୍ୟାଣ୍ଟ, ବିସନ୍। ତ ଆମର ଆନ୍ସର୍ ହେଇଯିବ ଟାଇଗର। Which is Odisha's state national animal? ଅପସନ୍ରେ ଏ ଟାଇଗର, ବି ଲାୟନ୍, ସି ବୋର୍, ଡିରେ ବିସନ୍ ଦେଇଛି। ତ ଆନ୍ସର୍ ହେବ ବୋର୍ ହେବ। Which of the following is India's national anthem? Which of the following is India's national anthem? ତ ଆମର ଅପସନ୍ ଜନଗଣ ମନ, ବନ୍ଦେ ମାତରମ୍, ସାରେ ଜହାଁ ସେ ଆଚ୍ଛା, ଝଣ୍ଡା ଉଚ୍ଚା ରହେ ହମାରା। ତ ଚାରୋଟି ଅପସନ୍ରୁ କେଉଁଟା ଠିକ୍ ଅଛି? ଜନଗଣ ମନ ହେଲା ଆମର ଇଣ୍ଡିଆର ନ୍ୟାସନାଲ୍ ଆନ୍ଥେମ୍। ଓଡ଼ିଶା ଷ୍ଟେଟ୍ ଆନ୍ଥେମ୍ କାହାକୁ କୁହାଯାଏ? ଅପସନ୍ରେ ବନ୍ଦେ ଉତ୍କଳ ଜନନୀ, ଉତ୍କଳ ସନ୍ତାନ, ମାତୃଭୂମି ମାତୃଭାଷାରେ, ଜନନୀ ଜନ୍ମଭୂମି। ତ ଅପସନ୍ରେ ଆମର ଚାରିଟା ଦେଇଛି। ବନ୍ଦେ ଉତ୍କଳ ଜନନୀ ହେଲା ଆମର ଆନ୍ସର୍ ଆସିବ ଓଡ଼ିଶା ଷ୍ଟେଟ୍ ଆନ୍ଥେମ୍। ହୁ ୱାଜ୍ ଦ ଫାଷ୍ଟ ଇଣ୍ଡିଆନ୍ ଗଭର୍ଣ୍ଣର ଜେନେରାଲ ଅଫ୍ ଫ୍ରି ଇଣ୍ଡିଆ? ପ୍ରଥମ ଗଭର୍ଣ୍ଣର ଜେନେରାଲ ଆମର ଫ୍ରି ଇଣ୍ଡିଆର କିଏ ଥିଲେ? ଅପସନ୍ରେ ଦେଇଛି ଡକ୍ଟର ରାଜେନ୍ଦ୍ର ପ୍ରସାଦ, ରାହାସ ବିହାରୀ ଘୋଷ, ସି ରାଜଗୋପାଳଚାରୀ, ଫୋର୍ଥରେ ଅପସନ୍ ଦେଇଛି ଲର୍ଡ଼ ମାଉଣ୍ଟ ବ୍ୟାଟେନ୍। ତ ଆନ୍ସର୍ ଆସିବ ଲର୍ଡ଼ ମାଉଣ୍ଟ ବ୍ୟାଟେନ୍ ହେଲା ଆମର ପ୍ରଥମ ଇଣ୍ଡିଆନ୍ ଗଭର୍ଣ୍ଣର ଜେନେରାଲ ଅଫ୍ ଫ୍ରି ଇଣ୍ଡିଆ। Which of the following is the state emblem of Odisha? The wheels of Konark, the Konark horse, the Ashoka pillar, the stupa of ଧଉଳି। ତ କାହାକୁ ଆମର ଷ୍ଟେଟ୍ ଏମ୍ବ୍ଲେମ୍ ଅଫ୍ ଓଡ଼ିଶା ବୋଲି କୁହାଯାଏ? ଦ କୋଣାର୍କ ହର୍ସକୁ ଆମର ଷ୍ଟେଟ୍ ଏମ୍ବ୍ଲେମ୍ ଅଫ୍ ଓଡ଼ିଶା ବୋଲି କୁହାଯାଏ। ଦ ପ୍ରେଜେଣ୍ଟ ଷ୍ଟେଟ୍ ଏମ୍ବ୍ଲେମ୍ ଅଫ୍ ଓଡ଼ିଶା ୱାଜ୍ ଆଡପ୍ଟେଡ୍ ଇନ୍ ଦ ଇୟର୍? ଅପସନ୍ରେ 1954, 1958, 1964, 1968 ଦେଇଛି। ତ ପ୍ରେଜେଣ୍ଟ ଷ୍ଟେଟ୍ ଏମ୍ବ୍ଲେମ୍ ଅଫ୍ ଓଡ଼ିଶା ୱାଜ୍ ଆଡପ୍ଟେଡ୍ ଇନ୍ ଦ ଇୟର୍ କେଉଁ ଇୟର୍ରେ ଆଡପ୍ଟ ହେଇଥିଲା? 1964ରେ ଆଡପ୍ଟ ହେଇଥିଲା। ଦ କନଷ୍ଟିଚ୍ୟୁଏଣ୍ଟ ଆସେମ୍ବଲି ମେଡ୍ ଟୁ ଫ୍ରେମ୍ ଏ କନଷ୍ଟିଚ୍ୟୁସନ୍ ଫର୍ ଇଣ୍ଡିଆ had its first sitting on which of the following date? ଅପସନ୍ରେ 9th December 1947, ସେକେଣ୍ଡ ଅପସନ୍ ହେଲା 9th December 1946, ଥାର୍ଡ଼ ଅପସନ୍ ହେଲା 11th November 1948, 26th November 1948। ତ ଆମର କନଷ୍ଟିଚ୍ୟୁଏଣ୍ଟ ଆସେମ୍ବଲିର ଯେଉଁ କନଷ୍ଟିଚ୍ୟୁସନ୍ ଆମର ହେଇଥିଲା ଇଣ୍ଡିଆ ପାଇଁ, ତ ତାର ପ୍ରଥମ ସିଟିଂ କେବେ ବସିଥିଲା? ତ ଆନ୍ସର୍ ଆସିଯିବ କେତେ?
9th December 1946 ରେ ଆମର ଫାଷ୍ଟ ସିଟିଂ ବସିଥିଲା। How many elected members were there from the provinces in the Constituent Assembly? ତ କେତେ ଜଣ ମେମ୍ବର ଯିଏକି ଇଲେକ୍ଟେଡ୍ ମେମ୍ବର ଥିଲେ ତୁମର ପ୍ରୋଭିନ୍ସେସ୍ ତୁମର କନଷ୍ଟିଚ୍ୟୁଏଣ୍ଟ ଆସେମ୍ବଲିରେ? 292 ଜଣ କ'ଣ ପ୍ରୋଭିନ୍ସେସ୍ରେ ଥିଲେ। ଦ ନମ୍ବର ଅଫ୍ members in the Constituent Assembly after the partition of India was reduced to ଯେତେବେଳେ ପାର୍ଟିସନ୍ ହେଇଯାଇଥିଲା ତ ଇଣ୍ଡିଆର ଯେଉଁ କନଷ୍ଟିଚ୍ୟୁଏଣ୍ଟ ଆସେମ୍ବଲିରେ କେତେ ଜଣ ମେମ୍ବର ରହିଥିଲେ? ତ 299 ଜଣ ରହିଥିଲେ। 299 Who was the chairman of drafting committee of the Constituent Assembly? ତ କନଷ୍ଟିଚ୍ୟୁଏଣ୍ଟ ଆସେମ୍ବଲିର ଯେଉଁଟା ଡ୍ରାଫ୍ଟିଂ କମିଟି ଯେଉଁ ଗୋଟେ ଥିଲା ସେଥିର ଚେୟାରମ୍ୟାନ୍ କିଏ ଥିଲେ? ମୋର ଡକ୍ଟର B.R. ଆମ୍ବେଦକର ଥିଲେ। Who was the chairman of the committee on the fundamental rights and minorities of the Constituent Assembly? The fundamental rights and minorities of the Constituent Assembly ର ସେଇ କମିଟିର ଚେୟାରମ୍ୟାନ୍ କିଏ ଥିଲେ? ସର୍ଦ୍ଦାର ବଲ୍ଲଭ ଭାଇ ପଟେଲ ଥିଲେ। The Constituent Assembly had how many days in total to frame the Constitution of India? ତ ଆମର ସମ୍ବିଧାନ ତିଆରି କରିବା ପାଇଁ କେତେ ଦିନ ପ୍ରାୟ ଟାଇମ୍ ଲାଗିଯାଇଥିଲା? ଟୋଟାଲ ଆମର 2 year 11 month 18 days ଟାଇମ୍ ଲାଗିଥିଲା। Who among the following was designated as constitutional advisor to the Constituent Assembly of India? ତ ଆମର କନଷ୍ଟିଚ୍ୟୁସନାଲ ଆଡ଼ଭାଇଜର କନଷ୍ଟିଚ୍ୟୁସନାଲ ଆସେମ୍ବଲି ଅଫ୍ ଇଣ୍ଡିଆର କିଏ ଥିଲେ? ଡକ୍ଟର B.N. ରାଓ ଥିଲେ ଆମର କନଷ୍ଟିଚ୍ୟୁସନାଲ ଆଡ଼ଭାଇଜର। On which of the following date and year the Constitution was adopted? କେଉଁ ଡେଟ୍ ଆଉ କେଉଁ ଇୟର୍ରେ ଆମର କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆ ଆଡପ୍ଟ ହେଇଥିଲା? 26 November 1949ରେ କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆ ଆଡପ୍ଟ ହେଇଥିଲା। Who suggest preamble before the drafting committee of the Constitution? ଜବାହରଲାଲ ନେହେରୁ ସେ ହିଁ ସଜେଷ୍ଟ କରିଥିଲେ ଡ୍ରାଫ୍ଟିଂ କମିଟି ଅଫ୍ ଦ କନଷ୍ଟିଚ୍ୟୁସନ୍ ବିଫୋର୍ ଦ preamble. How many articles and schedules were there present in the original Constitution of India? ଆମର ଯେଉଁ ଅରିଜିନାଲ କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆ ଥିଲା ତ ସେତେବେଳେ କେତୋଟି ଆର୍ଟିକିଲ୍ ଆଉ ଶିଡ୍ୟୁଲ୍ ରହିଥିଲା? 395 ଆର୍ଟିକିଲ୍ ଥିଲା ଆଉ 8 ଶିଡ୍ୟୁଲ୍ ଥିଲା। The idea of the preamble to the Constitution of India has been derived from which of the following constitution? ତ ଆମର ଯେଉଁ ପ୍ରିଏମ୍ବୁଲ୍ ଆମର ଅଛି କନଷ୍ଟିଚ୍ୟୁସନ୍ରେ ତ କେଉଁ କନଷ୍ଟିଚ୍ୟୁସନ୍ରୁ ଡିରାଇଭ୍ କରାଯାଇଥିଲା? ଅପସନ୍ରେ ବ୍ରିଟିଶ କନଷ୍ଟିଚ୍ୟୁସନ୍ ବା US କନଷ୍ଟିଚ୍ୟୁସନ୍ ନା ଇରିଶ କନଷ୍ଟିଚ୍ୟୁସନ୍ ନା ତୁମର ଫ୍ରେଞ୍ଚ କନଷ୍ଟିଚ୍ୟୁସନ୍? କେଉଁଥିରୁ ଏଇଟା ଆମର ପ୍ରିଏମ୍ବୁଲ୍ ଆସିଛି? ତ ଆମର US କନଷ୍ଟିଚ୍ୟୁସନ୍ରୁ ପ୍ରିଏମ୍ବୁଲ୍ ଆସିଛି। Which of the following is correct?
ତ କ୍ୟାବିନେଟ୍ ସିଷ୍ଟମ୍ ବ୍ରିଟିଶ କନଷ୍ଟିଚ୍ୟୁସନ୍, ରିପବ୍ଲିକ୍ ଫିଚର୍ ଫ୍ରେଞ୍ଚ କନଷ୍ଟିଚ୍ୟୁସନ୍, କନକରେଣ୍ଟ ଲିଷ୍ଟ ଅଷ୍ଟ୍ରେଲିଆ କନଷ୍ଟିଚ୍ୟୁସନ୍, ପ୍ରୋସିଜିଓର ଅଫ୍ ଆମେଣ୍ଡମେଣ୍ଟ ଜର୍ମାନ କନଷ୍ଟିଚ୍ୟୁସନ୍। ତ ଆମର ପ୍ରୋସିଜିଓର ଅଫ୍ ଆମେଣ୍ଡମେଣ୍ଟ ସେଇଟା ହେଉଛି ଇନକରେକ୍ଟ ଅଛି ଜର୍ମାନ କନଷ୍ଟିଚ୍ୟୁସନ୍ ଯେଉଁ, ତ ଅଦର ଆରକ ଠିକ୍ ଅଛି। ହାଉ ମେନି ସିଡ୍ୟୁଲ୍ସ are there in the Constitution of India at present? ତ ପ୍ରେଜେଣ୍ଟଲି କେତେ ମାନେ ସିଡ୍ୟୁଲ୍ ଅଛି ଆମର କନଷ୍ଟିଚ୍ୟୁସନରେ? 12 ସିଡ୍ୟୁଲ୍ ଅଛି। 12 ସିଡ୍ୟୁଲ୍ ଆମର ଅଛି। The constitutional provision related to Panchayat Raj are enumerated in which of the schedules of the Constitution? ତ ଏଇଟା ଯେଉଁ ପଞ୍ଚାୟତ ରାଜ ଯେଉଁ ଅଛି ତ ସେଇଟା 11th ମାନେ ଯେଉଁ କ'ଣ schedules of the Constitution. The name and territorial extents of the states and union territories are mentioned in which of the following schedules of the Constitution? First କି second କି sixth କି eighth କେଉଁଥିରେ ଆମର ନେମ୍ ଆଣ୍ଡ ଟେରିଟୋରିଆଲ ଏକ୍ସଟେଣ୍ଟ ବିଷୟରେ ଲେଖା ହେଇଛି? ଏଇଟା ଫାଷ୍ଟ ମାନେ କ'ଣ ସିଡ୍ୟୁଲରେ ଲେଖା ହେଇଛି। The key word of socialist and secular were added to the Constitution of India under which of the following amendment? First option ହେଲା 44 Amendment Act 1977, ସେକେଣ୍ଡରେ ଦେଇଛି 42nd Amendment Act 1976, ଥାର୍ଡ଼ରେ ହେଲା 24th Amendment Act 1971, ଫୋର୍ଥରେ ହେଲା 14th Amendment Act 1962। ତ ଆମର ଯେଉଁ ସୋସିଆଲିଷ୍ଟ ଆଉ ସେକ୍ୟୁଲାର ଯେଉଁ ଆଡ଼େଡ଼ ହେଇଥିଲା କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆରେ କେଉଁ ଆମେଣ୍ଡମେଣ୍ଟ ଆକ୍ଟ ଦ୍ୱାରା ହେଇଥିଲା? ତ ଏଇଟା ଆମର 42nd Amendment Act 1976 ଦ୍ୱାରା ହେଇଥିଲା। How many times the preamble has been amended so far? କେତେ ଟାଇମ୍ preamble amended ହେଇଛି? once ହେଇଛି। The word federation is described in which part of the Constitution? କେଉଁ ପାର୍ଟରେ ଆମର ଫେଡେରେସନ୍ ବିଷୟରେ କନଷ୍ଟିଚ୍ୟୁସନରେ ଡିସ୍କ୍ରାଇବ୍ ହେଇଛି? ଫେଡେରେସନ୍ ବିଷୟରେ ଆମର କୌଣସି ବି ମାନେ କନଷ୍ଟିଚ୍ୟୁସନରେ ଡିସ୍କ୍ରାଇବ୍ ହେଇନାହିଁ, ତେଣୁ ନଟ୍ ମେନସନ୍ ଏନିୱେୟାରରେ ଆମେ ଟିକ୍ କରିବା। Constitutional provisions related to citizenship are mentioned under which part of the Indian Constitution? Citizenship ବିଷୟରେ କେଉଁ ପାର୍ଟରେ ଇଣ୍ଡିଆନ୍ କନଷ୍ଟିଚ୍ୟୁସନରେ ଡିସ୍କ୍ରାଇବ୍ ହେଇଛି? ଏଇଟା ପାର୍ଟ 2। Which of the following is not a way of losing citizenship of India under the Citizenship Act 1955? ତ ଏଥିରେ ଦେଇଛି by renunciation, by persuasion,
by termination, by deprivation. Not a way of losing citizens of India under the Citizenship Act 1955. এটা by persuasion ଟା হব। Indian Constitution provides for ପ୍ରଥମଟି single citizenship, second ହେଲା dual citizenship, multi citizenship, all of these। ତ ଆମର ହେଉଛି ସିଙ୍ଗଲ ସିଟିଜେନସିପ୍ ଇଣ୍ଡିଆନ୍ କନଷ୍ଟିଚ୍ୟୁସନରେ କରାଯାଇଛି। Which of the following part is rightly described as the Magna Carta of India? Magna Carta ମାନେ ଫଣ୍ଡାମେଣ୍ଟାଲ ରାଇଟ୍ସ ସେ ପାର୍ଟରେ ଲେଖା ହେଇଛି Magna Carta। ତ ଏଇଟା କେତେ ନମ୍ବର ପାର୍ଟ? এটা ଆମର part 3। Which of the following group of articles in the Constitution of India deals with the fundamental rights? ତ ଫଣ୍ଡାମେଣ୍ଟାଲ ରାଇଟ୍ସ କେତେ ନମ୍ବର ଆର୍ଟିକିଲରୁ କେତେ ନମ୍ବର ଆର୍ଟିକିଲ ପର୍ଯ୍ୟନ୍ତ ରହିଛି? ଆର୍ଟିକିଲ 12ରୁ 35 ହେଲା ଆମର ଫଣ୍ଡାମେଣ୍ଟାଲ ରାଇଟ୍ସ ବିଷୟରେ କନଷ୍ଟିଚ୍ୟୁସନ୍ ଅଫ୍ ଇଣ୍ଡିଆରେ ଡିଲ୍ କରାଯାଇଛି। Which of the following articles in the Constitution of India provides for equality of opportunity for all citizens in matter of employment or appointment to any public office? କେତେ ନମ୍ବର ଆର୍ଟିକିଲରେ ଲେଖା ହେଇଛି ଇକ୍ୱାଲିଟି ଅଫ୍ opportunity of all citizens in matters of employment or appointment to any public office? এটা ଆର୍ଟିକିଲ 16ରେ ଲେଖା ଯାଇଛି। ଫଣ୍ଡାମେଣ୍ଟାଲ ରାଇଟ୍ସ ପ୍ରମୋଟ୍ସ, ଫଣ୍ଡାମେଣ୍ଟାଲ ରାଇଟ୍ସ କ'ଣ ଆମର ପ୍ରମୋଟ୍ସ କରୁଛି? ଏଥିରେ 4ଟି ଅପସନ୍ ଦେଇଛି। ପାର୍ଲାମେଣ୍ଟାରୀ ଡେମୋକ୍ରେସି, ପଲିଟିକାଲ ଡେମୋକ୍ରେସି, ଡାଇରେକ୍ଟ ଡେମୋକ୍ରେସି, ଇକୋନୋମିକ ଡେମୋକ୍ରେସି। ତ ଏଇଟା ଆମର ପଲିଟିକାଲ ଡେମୋକ୍ରେସି ବିଷୟରେ ପ୍ରମୋଟ୍ସ କରୁଛି। The Indian Constitution is regarded as first unitary, parliamentary, thirdରେ federal in form and unitary in spirit, fourthରେ federal। ତ ଏଇଟା ହେବ ଫେଡରାଲ ଇନ୍ ଫର୍ମ and unitary in spirit ହେବ। Which of the following right to freedom is not included in the Constitution? First ହେଲା freedom of speech, second freedom of movement, third ହେଲା freedom of forming political parties, fourth ହେଲା freedom of residency। ତ ଆନ୍ସର ଆସିବ freedom of forming political parties। How many rights to freedom are there in the Constitution? ତ ଏଥିରେ 6 ଆସିବ ଆନ୍ସର। The right to education was included in the Constitution under which of the following articles? Right to education କୋଉ ଆର୍ଟିକଲରେ ଅଛି?
आर्टिकल 21A रे हमार राइट टू एजुकेशन विषय लिखा है। The provision of preventive detention is mentioned in which of the following article? Provision of preventive detention को आर्टिकल रे लिखा जाइए? आर्टिकल 22 रे लिखा जाइए। Which of the following fundamental rights is also available to a foreigner on the soil of India? The foreigner माने foreigner मानू आम इंडिया रे को फंडामेंटाल राइट्स विषय दिखाई। इक्वालिटी ऑफ अपॉर्चुनिटी इन द मैटर ऑफ पब्लिक एम्प्लॉयमेंट तो यहाँ तो कभी हेनी। फ्रीडम ऑफ मूवमेंट रेसिडेंसी एंड प्रोफेशन यहाँ भी हेनी। प्रोटेक्शन फ्रॉम डिस्क्रिमिनेशन ऑन ग्राउंड्स ओनली रिलीजन रेस कास्ट और सेक्स यहाँ भी हेनी। फोर्थ है प्रोटेक्शन ऑफ लाइफ एंड पर्सनल लिबर्टी एगेंस्ट एक्शन विदाउट अथॉरिटी ऑफ लॉ तो यहाँ आमर कौन फंडामेंटाल राइट्स जोटा कि फॉरेनर मानक आम इंडिया रे दिखाई। प्रोहिबिशन ऑफ एम्प्लॉयमेंट ऑफ चिल्ड्रेन इन ए फैक्ट्री तो चिल्ड्रेन मानक फैक्ट्री काम न करने एम्प्लॉयमेंट हिसाब रे को आर्टिकल रे दिया जाइए? तो यहाँ आर्टिकल 24 राइट्स टू कॉन्स्टिट्यूशनल रेमेडीज इज मेंशन्ड इन व्हिच आर्टिकल? कॉन्स्टिट्यूशनल रेमेडीज को आर्टिकल रे रही? 40 यहाँ आर्टिकल 32 protection of the interest of minorities is mentioned in which of the following articles? जो माइनॉरिटी मान प्रोटेक्शन पाए को आर्टिकल विषय देती? आर्टिकल 29 रे which of the following articles of the Constitution of India grants cultural and educational rights to the minorities? तो को आर्टिकल आमर कल्चरल और एजुकेशनल राइट टू द माइनॉरिटीज को देछि? आर्टिकल 29 और 30 यहाँ देछि। व्हिच ऑफ द रीड्स लिटरली मीन्स टू हैव द बॉडी? habeas corpus. Which of the following writs is issued to a person who illegally occupies public office? Q warrant. Which article of the Indian Constitution empowers Parliament to restrict or abrogate the fundamental rights of members of armed forces, parliamentary forces, police forces and intelligence agency? आर्टिकल 33 रे अछि। Which of the following fundamental rights are available to Indian citizens not to aliens? तो को फंडामेंटल राइट्स इंडियन सिटीजन्स को दिया किंतु एलियंस मान को दिया है एलियंस। फ्रीडम ऑफ एक्सप्रेशन एंड स्पीच
ଏଇଟା ଆମର ଇଣ୍ଡିଆନ୍ ସିଟିଜେନ୍ ମାନଙ୍କର ଫଣ୍ଡାମେଣ୍ଟାଲ୍ ରାଇଟ୍ ହେଲା ଫ୍ରିଡମ୍ ଅଫ୍ ଏକ୍ସପ୍ରେସନ୍ ଆଣ୍ଡ ସ୍ପିଚ୍, ପ୍ରୋଟେକ୍ସନ୍ ଅଫ୍ ଲାଇଫ୍ ଆଣ୍ଡ ଲିବର୍ଟି। ଏଇଟା ବି ଆମର ଇଣ୍ଡିଆନ୍ ସିଟିଜେନ୍ସ ମାନଙ୍କୁ ଦିଆହେଇଛି। The Constitution prohibits any form of beggars in the country under the ଆମର Constitution prohibits any form of beggars in the country under which article? The Article 23 ରେ prohibit କରାଯାଇଛି। Separation of judiciary from the executive is enjoined by which of the following provisions? ଏଥିରେ ଡିରେକ୍ଟିଭ୍ ପ୍ରିନ୍ସିପଲ୍ରେ ରହିଛି how many fundamental duties are there in the Indian Constitution at present? The 11ଟି fundamental duties ଅଛି। A proclamation of national emergencies automatically suspended, rights to freedom. The directive principles of state policy is enumerated in which of the following parts of the Constitution? The directive जो DPSP ମାନେ କେଉଁ ପାର୍ଟରେ ରହିଛି? ଏଇଟା ପାର୍ଟ 4ରେ DPSP ରହିଛି। Which of the following articles contain the DPSP directive principles in the Constitution? କେଉଁ ଆର୍ଟିକଲରୁ କେଉଁ ଆର୍ଟିକଲ ପର୍ଯ୍ୟନ୍ତ ଦେଇଛି? ଏଇଟା ଆର୍ଟିକଲ 36ରୁ 51 ପର୍ଯ୍ୟନ୍ତ ଡିରେକ୍ଟିଭ୍ ପ୍ରିନ୍ସିପଲ୍ ଇନ୍ କନଷ୍ଟିଟ୍ୟୁସନ୍। Which of the following parts is described as heart and soul of the Constitution of India? ଏଇଟା କେଉଁ ପାର୍ଟରେ ଲେଖା ହେଇଛି ହାର୍ଟ ଆଣ୍ଡ ସୋଲ୍ ଅଫ୍ ଦ କନଷ୍ଟିଟ୍ୟୁସନ୍ ଅଫ୍ ଇଣ୍ଡିଆ କେଉଁ ପାର୍ଟରେ? ଏଇଟା ପାର୍ଟ 3ରେ ରହିଛି। The promotion of cottage industries on an individual or cooperation basis in rural areas is mentioned in which of the following articles? The Article 43ରେ ରହିଛି। Promotion of international peace and security and maintain just and honorable relation between nations is envisaged in the Constitution under which of the following articles? এটা Article 51ରେ ରହିଛି। Telangana is the dash states of India. এটা ଆମର 29th state of India. How many national languages are included in the schedule of the Constitution? କେତୋଟି ନ୍ୟାସନାଲ୍ ଲାଙ୍ଗୁଏଜ୍ ଆମର କନଷ୍ଟିଟ୍ୟୁସନରେ ସିଡ୍ୟୁଲରେ ଆଡ଼୍ ହେଇଛି? 22ଟି। Who appoints the Advocate General of the states?
Governor appoints the Advocate Generals of the states. Which part of the Constitution deals with the official language of India? କେଉଁ ପାର୍ଟରେ ଆମର ଅଫିସିଆଲ ଲାଙ୍ଗୁଏଜ ବିଷୟରେ କୁହାଯାଇଛି? ଏଇଟା ତୁମର ପାର୍ଟ 17ରେ XBII। 73rd Amendment to the Constitution is related to which of the following organization? ଏଇଟା ତୁମର ପଞ୍ଚାୟତି ରାଜ ହେଲା 73rd Amendment ଅନୁଯାୟୀ ଆଡ଼୍ ହେଇଛି। ଆର୍ଟିକିଲ୍ 243ZA ରେ କ'ଣ ଅଛି? ଏଥିରେ ତୁମର ସୁପରିନଟେଣ୍ଡେନ୍ସ ଡିରେକ୍ସନ୍ ଆଣ୍ଡ କଣ୍ଟ୍ରୋଲ୍ ଅଫ୍ ଇଲେକ୍ସନ୍ ଆଣ୍ଡ ଇଲେକ୍ଟୋରାଲ୍ ରୋଲ୍ସ ଅଫ୍ ଗ୍ରାମ ପଞ୍ଚାୟତ along with the municipality under the state election commission ବିଷୟରେ ଆର୍ଟିକିଲ୍ 243ZA କୁହାଯାଇଛି। Who is the highest law officer of a state? The Advocate General ହେଲା highest law officer of a state ହେଇଥାନ୍ତି। The list items which may be entrusted to the panchayats is given in the 11th schedule. First time पंचायत राज केउं स्टेट रे इंट्रोड्यूस करा जाइतला? फर्स्ट टाइम हमारा राजस्थान रे पंचायत राज इंट्रोड्यूस करा जाइतला। मेयर ऑफ ए म्युनिसिपल कॉर्पोरेशन होल्ड्स द ऑफिसर फॉर ए पीरियड ऑफ 3 years. The chairman and members of a state public service commission are appointed by governor of the states. Article 1 ହେଲା India that is Bharat shall be a union of states. Article 2 ହେଲା admission or establishment of new states. The Article 2 says that the Parliament may by law admit into the unions or establish new states on such terms and conditions as it thinks fit. Article 3 रे कौन लिखा है? को विषय लिखा है? एथिरे लिखा है फॉर्मेशन ऑफ न्यू स्टेट्स एंड अल्टरनेशन ऑफ एरिया विषय लिखा है, बाउंड्रीज एंड नेम्स ऑफ एग्जिस्टिंग स्टेट्स। आर्टिकल 10 विषय रे कौन लिखा है? कंटिन्यूएंस ऑफ द राइट्स ऑफ सिटीजनशिप विषय लिखा है। लॉस ऑफ सिटीजनशिप केतबेले आमे कहवा जेतबेले रेनुन्सिएशन हेतिबो, टर्मिनेशन हबो बा डेप्रिवेशन हबो, सेतबेले आमे लॉस ऑफ सिटीजनशिप कहवा।
ଆକ୍ୱିଜିସନ୍ ଅଫ୍ ସିଟିଜେନସିପ୍ କେତେବେଳେ ଆମେ କହିବା, ବାଇ ବାର୍ଥ ଆମେ କହିପାରିବା, ବାଇ ଡିସେଣ୍ଟ, ବାଇ ରେଜିଷ୍ଟ୍ରେସନ୍, ବାଇ ନ୍ୟାଚୁରାଲାଇଜେସନ୍, ବାଇ ଇନକର୍ପୋରେସନ୍ ଅଫ୍ ଟେରିଟୋରିଜ୍ ହେଇଥିଲେ ଆମେ ଆକ୍ୱିଜିସନ୍ ଅଫ୍ ସିଟିଜେନସିପ୍ କହିପାରିବା। ରାଇଟ୍ ଅଫ୍ ଇକ୍ୱାଲିଟି କେଉଁ ଆର୍ଟିକଲରେ ଆମର ଅଛି, ଏଇଟା ତୁମର ଆର୍ଟିକଲ 14ରୁ 18 ଭିତରେ ରାଇଟ୍ ଟୁ ଇକ୍ୱାଲିଟି ଅଛି। ତ ରାଇଟ୍ ଟୁ ଫ୍ରିଡ଼ମ୍ କେଉଁ ଆର୍ଟିକଲରେ ଅଛି, ଆର୍ଟିକଲ 19ରୁ 22 ହେଲା ଆମର ରାଇଟ୍ ଟୁ ଫ୍ରିଡ଼ମ୍। ରାଇଟ୍ ଏଗେନ୍ଷ୍ଟ ଏକ୍ସପ୍ଲୋଇଟେସନ୍ ଆର୍ଟିକଲ 23ରୁ 24ରେ ଅଛି। ରାଇଟ୍ ଟୁ ଫ୍ରିଡ଼ମ୍ ଅଫ୍ ରିଲିଜିଅନ୍ ହେଲା ଆର୍ଟିକଲ 25ରୁ 28ରେ ଅଛି। କଲଚରାଲ୍ ଆଣ୍ଡ ଏଜୁକେସନାଲ୍ ରାଇଟ୍ସ କେଉଁଥିରେ ଅଛି, ଆର୍ଟିକଲ 29ରୁ 30। आर्टिकल 36 ହେଲା ତୁମର କ'ଣ, ସେଟା ହେଲା କଣ୍ଟେନ୍ସ ଡେଫିନେସନ୍ ଅଫ୍ ଷ୍ଟେଟ୍ ଆଜ୍ ଦ ସେମ୍ ଆଜ୍ ଇନ୍ ପାର୍ଟ 3। ଆର୍ଟିକଲ 52ରୁ 58 ଆମର ପାର୍ଟ ଭିରେ ରହିଛି। ତ ସେଇଟା ହେଲା ଆମର ୟୁନିଅନ୍ ଅଫ୍ ଇଣ୍ଡିଆ ବିଷୟରେ କହିଛି। ତ ଏଥିରେ ପାର୍ଟ ବିରେ କେଉଁ ବିଷୟରେ, ୟୁନିଅନ୍ ଏକ୍ଜିକ୍ୟୁଟିଭ୍ ଯେମିତି ଆମର ପ୍ରେସିଡେଣ୍ଟ, ଭାଇସ୍ ପ୍ରେସିଡେଣ୍ଟ, ପ୍ରାଇମ୍ ମିନିଷ୍ଟର, ଦ କାଉନସିଲ୍ ଅଫ୍ ମିନିଷ୍ଟର ଆଉ ଆଟର୍ଣ୍ଣି ଜେନେରାଲଙ୍କ ବିଷୟରେ କହିଛି। ତ ଆମର ଯେଉଁ ଫିଚର୍ସ ବରୋ କରାହେଇଛି ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆ ଆକ୍ଟ 1935ରୁ କ'ଣ ଆମେ ବରୋ କରିଛେ, ଫେଡେରାଲ୍ ସ୍କିମ୍ ବରୋ କରିଛେ, ଅଫିସ୍ ଅଫ୍ ଗଭର୍ଣ୍ଣର ବରୋ କରିଛେ, ଜୁଡ଼ିସିଆରୀ, ପବ୍ଲିକ୍ ସର୍ଭିସ୍ କମିଶନ୍, ଏମର୍ଜେନ୍ସି ପ୍ରୋଭିଜନ୍ସ ଆଣ୍ଡ ଆଡମିନିଷ୍ଟ୍ରେଟିଭ୍ ଡିଟେଲ୍ସ ବିଷୟରେ ଆମେ ବରୋ କରିଛେ। ବ୍ରିଟିଶ କନଷ୍ଟିଚ୍ୟୁସନରୁ ଆମେ କ'ଣ ବରୋ କରିଛେ, rules of law, legislative procedure, single citizenship, cabinet system, prerogative rights, parliamentary privilege, parliamentary government and bicameralism ଏସବୁ ବରୋ କରାହେଇଛି। ୟୁଏସ୍ କନଷ୍ଟିଚ୍ୟୁସନରୁ ଆମେ କ'ଣ ବରୋ କରିଥିଲେ, ଫଣ୍ଡାମେଣ୍ଟାଲ ରାଇଟ୍ସ କରିଥିଲେ, ଇମ୍ପିଚମେଣ୍ଟ ଅଫ୍ ପ୍ରେସିଡେଣ୍ଟ କେମିତି ହେବେ, ରିମୁଭାଲ୍ ଅଫ୍ ଜଜେସ୍ କେମିତି ହେବେ, ଜୁଡ଼ିସିଆଲ ରିଭ୍ୟୁ, ଇଣ୍ଡିପେଣ୍ଡେଣ୍ଟ ଜୁଡ଼ିସିଆରୀ, ତା ସହିତ ଆମର ଅଫିସ୍ ଅଫ୍ ଦ ଭାଇସ୍ ପ୍ରେସିଡେଣ୍ଟ, ଏସବୁ ଆମର ୟୁଏସ୍ କନଷ୍ଟିଚ୍ୟୁସନରୁ ବରୋ କରାହେଇଛି। ଦେନ୍ କାନାଡ଼ିଆନ୍ କନଷ୍ଟିଚ୍ୟୁସନରୁ କ'ଣ ବରୋ କରିଥିଲେ, ଫେଡେରେସନ୍ ଅଫ୍ ଷ୍ଟ୍ରଙ୍ଗ ସେଣ୍ଟର, ତା ସହିତ ଆମର ସିଙ୍ଗଲ ସିଟିଜେନସିପ୍, ଆପଏଣ୍ଟମେଣ୍ଟ ଅଫ୍ ଗଭର୍ଣ୍ଣର ଅଫ୍ ଏ ଷ୍ଟେଟ୍ ବାଇ ଦ ସେଣ୍ଟର, ଆଡ଼ଭାଇଜରୀ ଜୁରିସଡିକ୍ସନ୍ ଅଫ୍ ସୁପ୍ରିମ୍ କୋର୍ଟ, ତା ସହିତ ଭେଷ୍ଟିଂ ରେଜିଡୁଆରୀ ପାୱାର ୱିଥ୍ ଦ ସେଣ୍ଟର, ଏସବୁ ଆମର କାନାଡ଼ିଆନ୍ କନଷ୍ଟିଚ୍ୟୁସନରୁ ବରୋ କରାହେଇଥିଲା। ଇରିଶ କନଷ୍ଟିଚ୍ୟୁସନରୁ ଆମେ କ'ଣ ବରୋ କରିଥିଲେ, ଡିପିଏସ୍ପି ତୁମର ଡିରେକ୍ଟିଭ୍ ପ୍ରିନ୍ସିପଲ୍ ଅଫ୍ ଷ୍ଟେଟ୍ ପଲିସି ସେଇଟା ବରୋ ହୋଇଥିଲା। ତା ସହିତ ନୋମିନେସନ୍ ଅଫ୍ ମେମ୍ବର୍ସ ଟୁ ଦ ରାଜ୍ୟସଭା ସେଇଟା ବି ବରୋ ହୋଇଥିଲା। ଦେନ୍ ମେଥଡ଼ ଅଫ୍ ଇଲେକ୍ସନ୍ ଅଫ୍ ପ୍ରେସିଡେଣ୍ଟ ସେଇଟା ବି ଆସିଥିଲା ଆମର କେଉଁଠୁ, ଇରିଶ କନଷ୍ଟିଚ୍ୟୁସନରୁ। ଜାପାନିଜ କନଷ୍ଟିଚ୍ୟୁସନରୁ କ'ଣ ଆସିଥିଲା, ସେଥିରୁ ଆମର ପ୍ରୋସିଜିଓର ଏଷ୍ଟାବ୍ଲିଶମେଣ୍ଟ ବାଇ ଲ ସେଇଟା ଆସିଥିଲା। ସାଉଥ ଆଫ୍ରିକାନ୍ କନଷ୍ଟିଚ୍ୟୁସନରୁ କ'ଣ ଆସିଥିଲା, ଏଥିରୁ ଆମର ପ୍ରୋସିଜିଓର ଫର୍ ଆମେଣ୍ଡମେଣ୍ଟ ଅଫ୍ ଦ କନଷ୍ଟିଚ୍ୟୁସନ୍ ଆଣ୍ଡ ଇଲେକ୍ସନ୍ ଅଫ୍ ମେମ୍ବର୍ସ ଅଫ୍ ରାଜ୍ୟସଭା ଆସିଥିଲା। ଦେନ୍ ଫ୍ରେଞ୍ଚ କନଷ୍ଟିଚ୍ୟୁସନରୁ ଆମେ ଇକ୍ୱାଲିଟି ଆଣ୍ଡ ଫ୍ରେଟର୍ନିଟି ଇନ୍ ଦ ପ୍ରିଏମ୍ବୁଲ୍ ଆଣ୍ଡ ରିପବ୍ଲିକ୍ ଆଣ୍ଡ ଆଇଡ଼ିଆଲ ଅଫ୍ ଲିବର୍ଟି, ଇକ୍ୱାଲିଟି, ଫ୍ରେଟର୍ନିଟି ଏସବୁ ପ୍ରିଏମ୍ବୁଲ୍ ପାଇଁ ଆମେ ଆଣିଥିଲେ। ଦେନ୍ ୟୁଏସ୍ଏସ୍ଆର୍ରୁ କ'ଣ ଆସିଥିଲା, ଆମେ ଫଣ୍ଡାମେଣ୍ଟାଲ ଡ୍ୟୁଟିସ୍ ଆଣିଥିଲେ ଆଣ୍ଡ ଦ ଆଇଡ଼ିଆ ଅଫ୍ ଜଷ୍ଟିସ୍
जोटा तुम सोशल इकोनॉमिक और पॉलिटिकल जो रही प्रिएम्बल सेटा आसला। ऑस्ट्रेलियन कॉन्स्टिट्यूशन आम कौन आनी जॉइंट सिटिंग ऑफ पार्लियामेंट आनी फ्रीडम ऑफ ट्रेड कॉमर्स एंड इंटरकोर्स ता सहित कनकरेंट लिस्ट जोटा तुम 7th शेड्यूल रही। तो आमर प्रेजेंटली कॉन्स्टिट्यूशन ऑफ इंडिया रे कौन कौन रही तुम प्रिएम्बल रही 22टा पार्ट्स जोटा कि तुम पार्ट 1 टू पार्ट एक्स आई पर्यंत माने टोटाली प्राय 440टा आर्टिकल रही 12 शेड्यूल रही सहित आमेंडमेंट भी रही। तो आमर प्रिएम्बल केते थर आमेंड होता वन्स होता 42nd आमेंडमेंट एक्ट 1976 रे होता। एथिरे आम एडेड करथिले तुमरा सोशलिस्ट सेक्युलर इंटीग्रिटी एडेड करथिले। नवेम्बर 26 1949 रे आमर कौन the provision relating to तुम्हारा citizenship election provisional parliament temporary transitional provision immediate effect होता के बेटू तुम नवेम्बर 26 1949 रेस्टली जो कॉन्स्टिट्यूशन तुम्हारा फोर्स को आसला के ना 26 जनवरी 1950 को आसला। तो आमर जो फीचर्स रही कॉन्स्टिट्यूशन कौन फीचर रही यहाँ गोटे आमर लेंथीएस्ट कॉन्स्टिट्यूशन थिला। तो ये आमर टोटाली 395 आर्टिकल्स थिला 8टी शेड्यूल्स थिला। तो ये पार्लियामेंटारी सिस्टम ऑफ गवर्नमेंट रही सहित आमर सेक्युलर स्टेट आम कहते। तो कॉन्स्टिट्यूशन जोटा कि एलाबोरेट लिस्ट ऑफ फंडामेंटल राइट्स ता सहित आम ड्यूटीज एलाबोरेटली होता। तो आमर कॉन्स्टिट्यूशन इंट्रोड्यूस करथिला कौन यूनिवर्सल एडल्ट फ्रांचाइज ता सहित आमर राइट्स टू वोट टू ऑल सिटीजन जोटा कि तुम 18 ईयर एबव एज से मैंने थिले विदाउट डिस्क्रिमिनेशन करके आम सिंगल सिटीजनशिप हिसाब से आम राइट टू वोट्स पाई सहित स्पेशली प्रोविजन थिला माइनॉरिटी को शेड्यूल कास्ट को सहित तुम शेड्यूल ट्राइब्स मान थिला। The constitution draws its authority from people and promulgate the name of the people। ता सहित कॉन्स्टिट्यूशन आउटलाइन थिला तुम्हारा डीपीएसपी जोटा कि गवर्नमेंट हैज कीप टू माइंड व्हाइल फ्रेमिंग द लॉज एंड फॉर्मुलेटिंग द पॉलिसी जोटा तुम्हारा इंडिपेंडेंट जुडिशियरी प्रोवाइड्स करुची। ता सहित तुम्हारा जो फेडरल फीचर्स थिला इंडियन यूनियन रे कौन 2 गवर्नमेंट्स रहूला डिवीजन ऑफ पावर्स बिटवीन द यूनियन एंड द कॉन्स्टिट्यूएंट्स रिटन कॉन्स्टिट्यूशन ता सहित सुप्रीमम ऑफ कॉन्स्टिट्यूशन रिजिडिटी ऑफ द कॉन्स्टिट्यूशन इंडिपेंडेंट जुडिशियरी बाइकैमरलिज्म एटा तुम्हारा फेडरल फीचर ऑफ द इंडियन यूनियन थिला। यूनिटारी फीचर ऑफ द इंडियन यूनियन कौन थिला तो यहाँ स्ट्रॉन्ग सेंटर हम ता सहित सिंगल सिटीजनशिप हवा दरकार सिंगल कॉन्स्टिट्यूशन हवा दरकार फ्लेक्सिबिलिटी ऑफ द कॉन्स्टिट्यूशन इंटीग्रेटेड जुडिशियरी रही अपॉइंटमेंट ऑफ स्टेट गवर्नमेंट बाय सेंटर ऑल इंडिया सर्विसेज रही इमरजेंसी प्रोविजन्स विषय रही यहाँ तुम यूनिटारी फीचर्स विषय कहूँ। तापर आमर जो शेड्यूल रही
ଫାର୍ଷ୍ଟ ସିଡ୍ୟୁଲ୍ରେ କ'ଣ ରହିଛି ସେଥିରେ ଆମର ଲିଷ୍ଟ ଅଫ୍ ଷ୍ଟେଟ୍ସ ଆଉ ୟୁନିୟନ୍ ଟେରିଟୋରି ବିଷୟରେ କହିଛି। ସେକେଣ୍ଡ ସିଡ୍ୟୁଲ୍ରେ ତୁମର ସାଲାରୀ ଅଫ୍ ପ୍ରେସିଡେଣ୍ଟ, ଗଭର୍ଣ୍ଣର, ଚିଫ୍ ଜଜେସ୍, ଜଜେସ୍ ଅଫ୍ ହାଇକୋର୍ଟ, ସୁପ୍ରିମକୋର୍ଟ, କଣ୍ଟ୍ରୋଲର ଆଣ୍ଡ ଅଡ଼ିଟର ଜେନେରାଲଙ୍କ ମାନେ ସାଲାରୀ ବିଷୟରେ ତୁମର ସେକେଣ୍ଡ ସିଡ୍ୟୁଲ୍ରେ ରହିଛି। ଥାର୍ଡ଼ ସିଡ୍ୟୁଲ୍ରେ କ'ଣ ହେଇଛି ଫର୍ମସ୍ ଅଫ୍ ଓଥ୍ ଆଣ୍ଡ ଆଫର୍ମେସନ୍। फोर्थ शेड्यूल रे रहा तुमर आलोकेट सीट्स फॉर ईच स्टेट ऑफ इंडिया इन राज्यसभा। फिफ्थ शेड्यूल रे रही एडमिनिस्ट्रेशन एंड कंट्रोल ऑफ शेड्यूल एरिया एंड ट्राइब्स। एंड सिक्स्थ शेड्यूल रे कौन रहा प्रोविजन फॉर एडमिनिस्ट्रेशन ऑफ ट्राइबल एरियाज इन आसाम, मेघालय, त्रिपुरा, मिजोराम एंड अरुणाचल प्रदेश। सेवेंथ शेड्यूल रे कौन रही गिवन आलोकेशन ऑफ पावर्स एंड फंक्शंस बिटवीन यूनियंस एंड स्टेट्स, जो कि तुम्हारा कंटेन्स द लिस्ट थ्री लिस्ट कंटेन कर तुम्हारा यूनियन लिस्ट जोटा तुम्हारा फॉर सेंट्रल गवर्नमेंट 99 सब्जेक्ट अच्छी आउ स्टेट लिस्ट रे पावर्स ऑफ स्टेट गवर्नमेंट रहिबो जो 66 सब्जेक्ट रहा। कनकरेंट लिस्ट बोथ यूनियन आउ तुम्हारा स्टेट पाई 46 सब्जेक्ट से अच्छे। एट्थ शेड्यूल रे लिस्ट ऑफ 22 लैंग्वेज ऑफ इंडिया रिकॉग्नाइज्ड बाय द कॉन्स्टिट्यूशन। तो ये फास्ट है तुम्हारा आसामीज, सेकेंड बेंगली, थर्ड रे गुजराती, फोर्थ है तुम्हारा हिंदी, फिफ्थ रे कन्नड़ रही, काश्मीरी, तापरे सेवेंथ रे मणिपुरी, एट्थ रे मलयालम, 9 रे कोनकानी, 10 रे मराठी, 11 रे नेपाली, 12 है ओडिया, 13 पंजाबी, 14 है संस्कृत, 15 है सिंधी, 16 है तमिल, 17 है तेलुगु, 18 है उर्दू, 19 है सांताली, 20 है बोडो, 21 है मैथिली, 22 है डोगरी। सिंधी जोटा थिला सेटा केबे ऐड हेतला 1967 रे ऐड हेतला। तुमरा 21 अमेंडमेंट द्वारा सेटा सिंधीटा ऐड हेछि। आउ कोनकनी, मणिपुरी एंड नेपाली केबे ऐड हेतला एटा 1992 आउ 71 अमेंडमेंट। सांताली, मैथिली, बोडो, डोगरी एटा केबे ऐड हेतला तुमरा 203 रे 92 अमेंडमेंट द्वारा ऐड हेतला। देन तो यहाँ आम मन रखा जे 8th शेड्यूल है तुम लैंग्वेज पाई। 9th शेड्यूल है added by first amendment in 1951 contains acts and order related to land tenure, land tax, railways, industries, right of property not a fundamental right now। तो ये 9th शेड्यूल को आसी। लैंड टेन्योर 10th शेड्यूल added by 52nd amendment in 1985 contains provision of disqualification of grounds of defection। 11th शेड्यूल है by 73rd amendment in 1992 it contains the provision of panchayat raj। 12th शेड्यूल है 74th amendment in 1992 contains provision of municipal corporation। हमारा फर्स्ट अमेंडमेंट एक्ट 1950
1951 ହେଇଥିଲା। ତ ଏଇଟା ଆମର added the 9th schedule to the constitution। ତା ସହିତ ଆମର ଯେଉଁ 7th amendment act 1956 ହେଇଥିଲା, ଏଇଟା କ'ଣ ହେଇଥିଲା? It made the view of recognition of state common high courts for states। ଦେନ୍ ତୁମର ଯେଉଁ 10th constitutional amendment act 1961 ହେଲା, ଏଥିରେ ତୁମର incorporated of ଦାଦ୍ରା and ନଗର ହାଭେଲି in the Indian Union। 12th amendment act 1962ରେ କ'ଣ ହେଇଥିଲା? incorporated of ଗୋଆ, ଡାମନ and ଡିଉ as the UT ହିସାବରେ ତାଙ୍କୁ ରଖାଯାଇଥିଲା। 13th amendment act 1962ରେ ନାଗାଲାଣ୍ଡ become the 16th state ହେଇଥିଲା। 14th amendment act ଯେଉଁ ଥିଲା 1962ରେ, ସେଥିରେ ତୁମର କ'ଣ ଫ୍ରେଞ୍ଚ ଏଷ୍ଟାବ୍ଲିଶମେଣ୍ଟ ଯେଉଁ ରହିଥିଲା ତୁମର ମାହେ, କାରକାଇକାଲ, ୟାନମ, ପଣ୍ଡିଚେରୀ ଇନ୍ ଦ ଶିଡ୍ୟୁଲ୍ ଆଜ୍ ୟୁଟି ଅଫ୍ ତୁମର ୟୁନିୟନ ଟେରିଟୋରୀ ପଣ୍ଡିଚେରୀ ହିସାବରେ ତାକୁ କରାଯାଇଥିଲା। ଆଉ ତାପରେ 42nd amendment act 1976ରେ ତୁମର କ'ଣ ହେଇଥିଲା? ସେଥିରେ ତୁମର 3 new words ଯେଉଁ ଥିଲା ସୋସିଆଲିଷ୍ଟ, ସେକ୍ୟୁଲାର, ଇଣ୍ଟିଗ୍ରିଟି ରହିଥିଲା, ସେଇଟା ପ୍ରିଏମ୍ବୁଲରେ ଆଡ଼୍ ହେଇଥିଲା। ତା ସହିତ ଆଡ଼େଡ୍ ଫଣ୍ଡାମେଣ୍ଟାଲ ଡ୍ୟୁଟିଜ୍ ଅଫ୍ ସିଟିଜେନ୍ସ ଅଣ୍ଡର ଏ ନ୍ୟୁ ପାର୍ଟ 4A। ଦେନ୍ ମେଡ୍ ପ୍ରେସିଡେଣ୍ଟ ବାଉଣ୍ଡ ବାଇ ଦ ଆଡ଼ଭାଇସ୍ ଅଫ୍ ଦ କ୍ୟାବିନେଟ୍। ଦେନ୍ ରହିଥିଲା ପାର୍ଟ XIVA ଟ୍ରିବ୍ୟୁନାଲ୍ସ। फाइनान्स कमिशन केते नंबर आर्टिकल रे रही? एटा तुमर आर्टिकल 280 रे रही फाइनान्स कमिशन ऑफ इंडिया। तो यहाँ गोटे क्वासी जुडिशियल बॉडी जोटा कि रिकमेंडेशन माने कहा द्वारा है प्रेसिडेंट ऑफ इंडिया द्वारा एवरी 5 years रे डिस्ट्रीब्यूशन ऑफ फाइनल प्रोसीड्स बिटवीन द यूनियन एंड द स्टेट गवर्नमेंट्स। तो ये तुमर जड़े चेयरमैन थे आउ 4 जन तुमर मेंबर्स फाइनान्स कमिशन रे रही। तो यूपीएससी जो रोचे सेटा केते नंबर आर्टिकल रे रोची? एटा तुमर 315 रु 323 भितर यूपीएससी रो आर्टिकल रोची। एटा तुमर पार्ट केते? पार्ट XIV डील करची। तो एथिरे केते जन मेंबर रहिबे? तो एथिरे मेंबर, चेयरमैन आउ तुमर अदर मेंबर आधे अपॉइंटमेंट हेबे कहा द्वारा? तुमर प्रेसिडेंट को द्वारा अपॉइंटमेंट हेबे। तो तांकर माने कार्यकाल केते वर्ष रहइबो? 6 year रहइबो, जे पर्यंत से माने 65 year अटेंड न करछन्ते। तो एटा जो यूपीएससी जो रहला सेटा गोटे कोन? सेटा गोटे कॉन्स्टिट्यूशनल बॉडी। तो ये आमर यूपीएससी कौन कौन माने इंडिपेंडेंट कॉन्स्टिट्यूशनल बॉडी। तो यहाँ गोटे सेंट्रल रिक्रुटमेंट बॉडी रे तुमर ता सहित ये तुमर सेंट्रल सर्विस जे रोचे पब्लिक सर्विस यूनियन टेरिटोरीज ऑफ इंडिया जो रहा से सबू को कंडक्ट करुच्ची। ता सहित इलेक्शन कमिशन जो रहा सी केते नंबर आर्टिकल रे रोची? आर्टिकल 224 रे इलेक्शन कमिशन विषय कहुची। तो इलेक्शन कमिशन केबे एस्टाब्लिशमेंट होता? यहाँ तुमर 25 January 1950 रे इलेक्शन कमिशन एस्टाब्लिश होता। इलेक्शन कमिशन गोटे परमानेंट आउ इंडिपेंडेंट कॉन्स्टिट्यूशनल बॉडी सेटा गोटे। तो तुमर कौन
ଏଇଟା ତୁମର କ'ଣ ପାଇଁ ହେଇଥିଲା, ତୁମର ଫ୍ରି ଫେୟାର ଇଲେକ୍ସନ୍ ତୁମର କଣ୍ଟ୍ରିରେ ହେବା ପାଇଁ ଇଲେକ୍ସନ୍ କମିଶନ୍ ଏଷ୍ଟାବ୍ଲିଶ୍ ହେଇଥିଲା। ତ ଇଲେକ୍ସନ୍ କମିଶନ୍ ଇଜ୍ ଏମ୍ପାୱାର୍ଡ ଫର୍ ସୁପରିଟେଣ୍ଡେନ୍ସି ଡିରେକ୍ସନ୍ ଆଣ୍ଡ କଣ୍ଟ୍ରୋଲ୍ ଅଫ୍ ଇଲେକ୍ସନ୍ for the parliament, also for the state legislature and the office of the president also and vice president of India also। तो आम नीति आयोग कौन, नीति आयोग है नेशनल इंस्टीट्यूशन ऑफ ट्रांसफॉर्मिंग इंडिया। नीति आयोग जो रोचे सेटा केबे फॉर्म होता तुम 1 जनवरी 2015 फॉर्म होता, जोटा कि इन प्लेस ऑफ प्लानिंग कमिशन को बदल रे आसीथिला। प्लानिंग कमिशन के आसला तुमर 1950 आसला, तो तांको बदल रे तुमर एबे नीति आयोग रही। तो प्राइम मिनिस्टर ऑफ इंडिया जे थिले इज द एक्स ऑफिशियल चेयरमैन ऑफ द आयोग, दिस आयोग नीति आयोग। तो इथिरे तुमर वाइस चेयरमैन ता सहित 2 फुल टाइम मेंबर्स, मैक्सिमम 2 पार्ट टाइम मेंबर्स, मैक्सिमम 4 काउंसिल ऑफ मिनिस्टर एज एक्स ऑफिशियल मेंबर रहिबे, जे कि तुमर नॉमिनेटेड बाय द प्राइम मिनिस्टर रहिबे। आउ ता सहित चीफ एजुकेटिव ऑफिसर जे कि तुमर अपॉइंटमेंट हेबे प्राइम मिनिस्टर को द्वारा, आउ जने सेक्रेटेरिएट रहिबे। तो नीति आयोग कौन रेकमेंड करछि, एटा तुमर नेशनल एजेंडा जे कि डेवलप मेकानिज्म विलेज लेवल प्लान्स करिवे, माने केमती हाई लेवल माने प्रोग्रेसिव हबा गवर्नमेंटालिटी। तो सेटा नीति आयोग तुमर तांको एजेंडाटा रहउछि। अटॉर्नी जनरल जो ऑफ इंडिया तांकर माने केते आर्टिकल रहउछि, आर्टिकल 76(1) क्लॉज जो रहउछि सेटा तुमर अटॉर्नी जनरल ऑफ इंडिया रहउछि। तो अटॉर्नी जनरल ऑफ इंडिया हमर प्रेसिडेंट ऑफ इंडिया को द्वारा अपॉइंटमेंट हेबे। तो से माने कौन क्वालिफाइड रहते कौन अपॉइंटमेंट आज जज ऑफ द सुप्रीम कोर्ट जदि होते ताले अटॉर्नी जनरल ऑफ इंडिया हिसाब से आम माने रखिपर, कारण सी हेले हमर कौन अटॉर्नी जनरल ऑफ इंडिया जे रहिबे से हमर लीगल एडवाइजर, चीफ लीगल एडवाइजर से हमर गवर्नमेंट रहिबे। तो हमर प्राइमरीली से तो निहाती भाव सुप्रीम कोर्ट ऑफ इंडिया रो जज हिसाब से रही दरकार। तो तांको प्रेसिडेंट ही अपॉइंटमेंट करिवे अंडर आर्टिकल 76(1) द्वारा। लोकपाल, लोकपाल कौन से हिज एन कौन ओम्बुड्समैन, जे कि तुमर लीगल रिप्रेजेंटेटिव तांको आजिबो लोकपाल जे रहिबे। It has jurisdiction over all members of parliament, central government and also your employees in case of corruption जदि थिबो तो सेमान को ऊपर से jurisdiction आन परिवे। तो ये केबे हमर फॉर्म हेतला 213 रे आफ्टर पासिंग ऑफ लोकपाल एंड लोकायुक्त एक्ट तुमर 213 with the amendment in parliament। It has counterpart in all the states of India, जोटा कि तुमर लोकायुक्त बोली कहुछि। नेशनल ह्यूमन राइट्स कमिशन ऑफ इंडिया, तो इटा केबे कॉन्स्टिट्यूट हेतला, इटा गोटे ऑटोनोमस पब्लिक बॉडी जोटा कि तुमर कॉन्स्टिट्यूट हेतला 12 अक्टोबर 1993 रे अंडर द प्रोटेक्शन ऑफ ह्यूमन राइट ऑर्डिनेंस ऑफ 28 सेप्टेम्बर 1993 रे रहला। तो जो NHRC बा तुमर नेशनल ह्यूमन राइट कमिशन ऑफ इंडिया। तो
ତ ଏଥିରେ ମାନେ କ'ଣ ପ୍ରମୋସନ୍ କ'ଣ ହେଇଥିଲା? ହ୍ୟୁମାନ୍ ରାଇଟ୍ସ ମାନେ କ'ଣ? ମାନେ ରାଇଟ୍ସ ରିଲେଟିଂ ଟୁ ଲାଇଫ୍ ବିଷୟରେ, ଲିବର୍ଟି, ଇକ୍ୱାଲିଟି, ଡିଗ୍ନିଟି, ତା ସହିତ ଇଣ୍ଡିଭିଜୁଆଲିଟି ଗ୍ୟାରେଣ୍ଟେଡ୍ ବାଇ ଦ କନଷ୍ଟିଟ୍ୟୁସନ୍ ରହିଥିବା ଦରକାର। ତ ଅର୍ ଏମ୍ବଡିଡ୍ ଇନ୍ ଦ ଇଣ୍ଟରନ୍ୟାସନାଲ୍ ଗଭର୍ନାନ୍ସ। ନ୍ୟାସନାଲ୍ ଇ ଗଭର୍ନାନ୍ସ ପ୍ଲାନ୍ କ'ଣ? ତ ଏଇଟା କେବେ ଫର୍ମୁଲେଟ୍ ହେଇଥିଲା? ଏଇଟା ତୁମର ଫର୍ମୁଲେଟେଡ୍ କାହା ଦ୍ୱାରା ହେଇଥିଲା? ୟୁନିୟନ୍ ଗଭର୍ଣ୍ଣମେଣ୍ଟ ଦ୍ୱାରା 27 ମିଶନ୍ ମୋଡ୍ ପ୍ରୋଜେକ୍ଟ ଦ୍ୱାରା ହେଇଥିଲା ଆଣ୍ଡ 10 କମ୍ପୋନେଣ୍ଟ ଅନ୍ ମେ 18, 2006ରେ ହେଇଥିଲା। ତ ଇଏ ତୁମର ମେକ୍ ଅଲ୍ ଗଭର୍ଣ୍ଣମେଣ୍ଟ ସର୍ଭିସ୍ ଆକ୍ସେସିବୁଲ୍ ଟୁ ଦ କମନ୍ ମ୍ୟାନ୍ ଇନ୍ ହିଜ୍ ଲୋକାଲିଟି ଥ୍ରୁ କମନ୍ ସର୍ଭିସ୍ ଡେଲିଭରି ଆଉଟଲେଟ୍ସ ଆଣ୍ଡ ଏନ୍ସିଓର ଏଫିସିଏନ୍ସି, ଟ୍ରାନ୍ସପାରେନ୍ସି ରହିବ, ରିଲାଏବିଲିଟି ସର୍ଭିସ୍ ଆଣ୍ଡ ଆଫୋର୍ଡେବୁଲ୍ କଷ୍ଟରେ ତୁମର ବେସିକ୍ ନିଡ୍ସ ଅଫ୍ କମନ୍ ମ୍ୟାନ୍ ପାଇଁ ନ୍ୟାସନାଲ୍ ଇ ଗଭର୍ନାନ୍ସ ପ୍ଲାନ୍ଟା କରାଯାଇଛି। ଅଲ୍ ଇଣ୍ଡିଆ ସର୍ଭିସ୍ ତୁମର କେତେ ନମ୍ବର ଆର୍ଟିକିଲରେ ରହିଛି? ଏଇଟା ତୁମର ଆର୍ଟିକିଲ୍ 312ରେ ରହିଛି। ତ ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସ କେବେ ଏଷ୍ଟାବ୍ଲିଶ୍ ହେଇଥିଲା? ଏଇଟା ତୁମର 1885ରେ ଏଷ୍ଟାବ୍ଲିଶ୍ ହେଇଥିଲା। ତାଙ୍କ ସିମ୍ବଲ୍ ଥିଲା କ'ଣ? ହ୍ୟାଣ୍ଡ ଥିଲା। ଭାରତୀୟ ଜନତା ପାର୍ଟି 1980ରେ ଏଷ୍ଟାବ୍ଲିଶ୍ ହେଇଥିଲା। ଆଉ ତାଙ୍କର ସିମ୍ବଲ୍ କ'ଣ ଥିଲା? ତାଙ୍କର ଥିଲା ସିମ୍ବଲ୍ ଲୋଟସ୍। ନ୍ୟାସନାଲ୍ କଂଗ୍ରେସ ପାର୍ଟି ତାଙ୍କର ଏଷ୍ଟାବ୍ଲିଶ୍ ହେଇଥିଲେ କେବେ? 1999ରେ। ଦେନ୍ ତାଙ୍କର ସିମ୍ବଲ୍ ଥିଲା କ'ଣ? କ୍ଲକ୍ ଥିଲା। ବହୁଜନ ସମାଜ ପାର୍ଟି 1984ରେ ଏଷ୍ଟାବ୍ଲିଶ୍ ହେଇଥିଲା। ତାଙ୍କର ଏଲିଫାଣ୍ଟ ହେଉଛି ସିମ୍ବଲ୍ ଥିଲା। କମ୍ୟୁନିଷ୍ଟ ପାର୍ଟି ଅଫ୍ ଇଣ୍ଡିଆ 1925ରେ ଏଷ୍ଟାବ୍ଲିଶ୍ ହେଇଥିଲା। ତାଙ୍କର ଥିଲା କ'ଣ? ଇୟର୍ସ ଅଫ୍ କର୍ନ ଆଣ୍ଡ ସିକିଲ୍ସ ହେଉଛି ତାଙ୍କ ସିମ୍ବଲ୍ ଥିଲା। କମ୍ୟୁନିଷ୍ଟ ପାର୍ଟି ଅଫ୍ ଇଣ୍ଡିଆ CPIM ଯେଉଁଟା ତମର କ'ଣ 1964ରେ ଏଷ୍ଟାବ୍ଲିଶ୍ ହେଇଥିଲା। ତାଙ୍କର ଥିଲା ହାମର, ସିକଲ୍ ଆଣ୍ଡ ଷ୍ଟାର୍ ହେଉଛି ତାଙ୍କର ସିମ୍ବଲ୍ ଥିଲା। ଏମର୍ଜେନ୍ସି ପ୍ରୋଭିଜନ୍ ଯେଉଁ ତୁମର ରହିଲା କେବେ ମାନେ କ'ଣ ଫାଷ୍ଟ ଏମର୍ଜେନ୍ସି କେବେ ହେଇଥିଲା? ଏଇଟା ତୁମର ଅକ୍ଟୋବର 1962 ଯେଉଁଟାକି ଏଇଟା ହେଇଥିଲା। ରିଜିନ୍ କ'ଣ ଥିଲା ପ୍ରୋକ୍ଲେମେସନ୍ର? ଚାଇନିଜ୍ ଆଗ୍ରେସନ୍ ଇନ୍ ନେଫା ଯେଉଁଟା ତୁମର ନର୍ଥ ଇଷ୍ଟର୍ଣ୍ଣ ଫ୍ରଣ୍ଟିୟର ଏଜେନ୍ସି ଯେଉଁଟା ତୁମର ଅରୁଣାଚଳ ପ୍ରଦେଶ ଏବେ କୁହାହେଉଛି। ତ ସେପଟ ସାଇଡ଼୍ରେ ହେଇଥିଲା। ତ କେବେ ରିଭୋକେସନ୍ ହେଇଥିଲା ତାର? 1968ରେ ଫାଷ୍ଟ ଏମର୍ଜେନ୍ସିର। ସେକେଣ୍ଡ ଏମର୍ଜେନ୍ସି କେବେ ଲାଗିଥିଲା? ଡିସେମ୍ବର 1971ରେ ଲାଗିଥିଲା। ଏଇଟା ତୁମର ଆଟାକ୍ ବାଇ ପାକିସ୍ତାନ ହେଇଥିଲା, ସେଥିଲାଗି ଲାଗିଥିଲା। ତ ଏଇଟା ରିଭୋକେସନ୍ କେବେ ହେଲା? 1977ରେ। ଥାର୍ଡ଼ ଏମର୍ଜେନ୍ସି କେବେ ଲାଗିଥିଲା? ଜୁନ୍ 1975 ଯେଉଁଟାକି ତୁମର ଇଣ୍ଟରନାଲ୍ ଡିଷ୍ଟର୍ବାନ୍ସ ପାଇଁ ହେଇଥିଲା। ତ ରିଭୋକେସନ୍ କେବେ ହେଲା? 1977ରେ। ତ ଆର୍ଟିକିଲ୍ ଯେଉଁ 356କୁ କ'ଣ କୁହାଯାଏ? ଏଇଟା ତୁମର ପ୍ରେସିଡେଣ୍ଟ ରୁଲ୍ ବୋଲି କୁହାଯାଏ। ଆର୍ଟିକିଲ୍ 356। ତ ଆର୍ଟିକିଲ୍ 356 କ'ଣ ପାଇଁ ଲାଗେ? ଯଦି ତୁମର ଫେଲୁଅର୍ ଅଫ୍ କନଷ୍ଟିଟ୍ୟୁସନାଲ୍ ମେସିନାରୀ ହେଇଥାଏ ତୁମର ଷ୍ଟେଟ୍ରେ, ତାହେଲେ ପ୍ରେସିଡେଣ୍ଟ ରୁଲ୍ ଆମର ଲାଗିଥାଏ। ଫାର୍ଷ୍ଟ ଟାଇମ୍ ପ୍ରେସିଡେଣ୍ଟ ରୁଲ୍ କେବେ ଇମ୍ପୋଜ୍ ହେଇଥିଲା? ପଞ୍ଜାବରେ ତୁମର 1951ରେ ହେଇଥିଲା। ଫାଇନାନ୍ସିଆଲ୍ ଏମର୍ଜେନ୍ସି କେଉଁ ଆର୍ଟିକିଲ୍ ଅଛି? ଆର୍ଟିକିଲ୍ 360ରେ ତୁମର ଫାଇନାନ୍ସିଆଲ୍ ଏମର୍ଜେନ୍ସି ରହିଛି।
ତ ଯେଉଁଥିରେ କି ତୁମର ପ୍ରେସିଡେଣ୍ଟକୁ ଏମ୍ପାୱାର ଦିଆହେବ ଯେ ସେ ପ୍ରୋକ୍ଲେମ୍ କରିବେ ଫାଇନାନ୍ସିଆଲ୍ ଏମର୍ଜେନ୍ସି, ଯିଏକି ସାଟିସ୍ଫାଏଡ୍ କରିବେ ଯେ ସିଚୁଏସନ୍ ହାଜ୍ ଆରାଇଜେନ୍ ଡ୍ୟୁ ଟୁ ଦ ଫାଇନାନ୍ସିଆଲ୍ ଷ୍ଟାବିଲିଟି ଅର୍ କ୍ରେଡିଟ୍ ଅଫ୍ ଇଣ୍ଡିଆ ଅର୍ ଏନି ପାର୍ଟ ଅଫ୍ ଇଟ୍ସ ଟେରିଟୋରିଜ୍ ଥ୍ରେଟେନ୍ ଯଦି ହେଇଥିବ। ତ ମ୍ୟାକ୍ସିମମ୍ ପିରିୟଡ଼ ତୁମର ରହିବ ଅପରେସନ୍ ଆଣ୍ଡ ରିପିଟେଡ୍ ପାର୍ଲାମେଣ୍ଟାରୀ ଆପ୍ରୁଭାଲ୍, ଯେଉଁଟାକି ନଟ୍ ରିକ୍ୱାର୍ଡ ଇନ୍ ଦ କଣ୍ଟିନ୍ୟୁଏସନ୍। ଆଜି ପର୍ଯ୍ୟନ୍ତ ଆମର ଫାଇନାନ୍ସିଆଲ୍ ଏମର୍ଜେନ୍ସି ଏମିତି କିଛି ଲାଗିନି। ତ ଆମର ଚିଫ୍ ମିନିଷ୍ଟର ଯେଉଁ ରହିଲେ ତାଙ୍କର ମାନେ କେତେ ନମ୍ବର ଆର୍ଟିକିଲ୍ ରହୁଛି ଚିଫ୍ ମିନିଷ୍ଟର ଆଣ୍ଡ ଅଦର ମିନିଷ୍ଟର କେଉଁ ଆର୍ଟିକିଲ୍ରେ ରହିଛି? ତ ଆର୍ଟିକିଲ୍ 164ରେ ରହିଛି। ତ ଚିଫ୍ ମିନିଷ୍ଟର ଆଉ ଅଦର ମିନିଷ୍ଟର କାହା ଦ୍ୱାରା ଆପଏଣ୍ଟମେଣ୍ଟ ହେଇଥାନ୍ତି? ଗଭର୍ଣ୍ଣରଙ୍କ ଦ୍ୱାରା ଆପଏଣ୍ଟମେଣ୍ଟ ହେଇଥାନ୍ତି। ତ ଆମର ଜବାହରଲାଲ ନେହେରୁ ପ୍ରଥମ ପ୍ରାଇମ୍ ମିନିଷ୍ଟର ଥିଲେ, ଲଙ୍ଗେଷ୍ଟ ସର୍ଭିଂ ପ୍ରାଇମ୍ ମିନିଷ୍ଟର ଥିଲେ। ତାପରେ ଗୁଲଜାରିଲାଲ ନନ୍ଦା ଯେ ଥିଲେ made the first ever acting prime minister twice after the death of Jawaharlal Nehru and Lal Bahadur Shastri for a period of 13 and 14 days respectively. Morarji Desai, the only Indian prime minister to receive the highest civil awards of both Indian, ଯିଏକି ତୁମର ଭାରତ ରତ୍ନ ଆଣ୍ଡ ପାକିସ୍ତାନ ନିଶାନ ପାକିସ୍ତାନ ପାଇଥିଲେ। ରାଜୀବ ଗାନ୍ଧୀ ଯିଏକି ତୁମର ୟଙ୍ଗେଷ୍ଟ ପ୍ରାଇମ୍ ମିନିଷ୍ଟର ଥିଲେ। ଚୌଧୁରୀ ଚରଣ ସିଂ was the only PM who did not face parliament while being in office. A.B. ବାଜପେୟୀ ଯେ ଥିଲେ ସେ ତାଙ୍କର ମେ 1998ରୁ ଜୁନ୍ 1996 ତାଙ୍କର ସର୍ଟେଷ୍ଟ ଟେନ୍ୟୁଅର୍ ଯେମିତି 13 ଡେଜ୍ ଟୋଟାଲ୍ ତାଙ୍କ ଟେନ୍ୟୁଅର୍ ଥିଲା। ଡକ୍ଟର ମନମୋହନ ସିଂ ଯିଏକି ଓନ୍ଲି ପ୍ରାଇମ୍ ମିନିଷ୍ଟର ସର୍ଭ ଆଜ୍ ଦ RBI ଗଭର୍ଣ୍ଣର ହିସାବରେ ସେ ରହିଥିଲେ। ମିସେସ୍ ପ୍ରତିଭା ଦେବୀ ସିଂ ପାଟିଲ ଆମର ଫାଷ୍ଟ ଓମ୍ୟାନ୍ ପ୍ରେସିଡେଣ୍ଟ ଅଫ୍ ଇଣ୍ଡିଆ 2007ରୁ 12 ଭିତରେ ରହିଥିଲେ। ତ ସେ ଜଷ୍ଟିସ୍ ହିଦାୟତୁଲ୍ଲା became the first chief justice of India to be appointed as the president of July 1969 to August 1969। ये तुमर फास्ट चीफ जस्टिस ऑफ इंडिया कौन प्रेसिडेंट आज द प्रेसिडेंट हिसाब से रही।
ଅଲ୍ ଇଣ୍ଡିଆ ରେଡ଼ିଓ କେବେ ଏଷ୍ଟାବ୍ଲିଶ୍ ହେଇଥିଲା? ଏଇଟା ଆମର 1936ରେ ଏଷ୍ଟାବ୍ଲିଶ୍ ହେଇଥିଲା। ଲଳିତ କଳା ଏକାଡେମୀ ନ୍ୟୁ ଦିଲ୍ଲୀର ଆମର କଲଚରାଲ୍ ଇନଷ୍ଟିଟ୍ୟୁସନ୍ ଯେଉଁ ଥିଲା, ଏଇଟା କେବେ ଏଷ୍ଟାବ୍ଲିଶ୍ ହେଇଥିଲା? 1954ରେ। ପିଟ୍ସ ଇଣ୍ଡିଆ ଆକ୍ଟ କେବେ ଆସିଥିଲା? ଏଇଟା ତମର 1784ରେ ପିଟ୍ସ ଇଣ୍ଡିଆ ଆକ୍ଟ ଆସିଥିଲା। ତ ଏଥିରେ ତୁମର ବୋର୍ଡ଼ ଅଫ୍ କଣ୍ଟ୍ରୋଲ କ'ଣ କନଷ୍ଟିଟ୍ୟୁସନ୍ ଅଫ୍ 6 ମେମ୍ବର, ଯିଏକି ତୁମର ସୁପରଭାଇଜ୍ ଆଣ୍ଡ କଣ୍ଟ୍ରୋଲ ଅଫ୍ ଇଣ୍ଡିଆ ଏଷ୍ଟାବ୍ଲିଶ୍ କରିଥିଲେ। ରେଗୁଲେଟିଂ ଆକ୍ଟ ଯେଉଁ 1770 ଥିଲା, ଏଥିରେ କ'ଣ ହେଇଥିଲା? ଏଥିରେ ତୁମର ଡୁଆଲ୍ ଗଭର୍ଣ୍ଣମେଣ୍ଟ ଅଫ୍ ବେଙ୍ଗଲ ସେଇଟା ଏଣ୍ଡ ହେଇଥିଲା। ତା ସହିତ ଗଭର୍ଣ୍ଣର ଅଫ୍ ବେଙ୍ଗଲକୁ ଡେଜିଗ୍ନେସନ୍ ଚେଞ୍ଜ ହେଇଯାଇଥିଲା, ଗଭର୍ଣ୍ଣର ଜେନେରାଲ ଅଫ୍ ବେଙ୍ଗଲ ହେଇଯାଇଥିଲା। ଏଥିରେ ସୁପ୍ରିମକୋର୍ଟ ବି ଏଷ୍ଟାବ୍ଲିଶ୍ ହେଇଥିଲା କାଲକାଟାରେ। ଡାୟାର୍କି ସିଷ୍ଟମ୍ ତୁମର କେବେ ଆସିଥିଲା? ଡାୟାର୍କି 1919, ଗଭର୍ଣ୍ଣମେଣ୍ଟ ଅଫ୍ ଇଣ୍ଡିଆ ଆକ୍ଟ 1919ରେ ଆସିଥିଲା। ସ୍ୱଦେଶୀ ମୁଭମେଣ୍ଟ କେବେ ହେଇଥିଲା? ସ୍ୱଦେଶୀ ମୁଭମେଣ୍ଟ 1905ରେ ସ୍ୱଦେଶୀ ମୁଭମେଣ୍ଟ ହେଇଥିଲା। ପାର୍ଟିସନ୍ ଅଫ୍ ବେଙ୍ଗଲ କେବେ ହେଇଥିଲା? 1905ରେ ହେଇଥିଲା। ବ୍ରିଟିଶ ଇଣ୍ଡିଆ ଆସୋସିଏସନ୍ କେବେ ଫାଉଣ୍ଡେଡ୍ ହେଇଥିଲା? ତୁମର 1951ରେ ବେଙ୍ଗଲରେ ଫାଉଣ୍ଡେଡ୍ ହେଇଥିଲା। ଡିଭିଜନ୍ ଇନ୍ ଆଇଏନ୍ସି, ଏଇଟା ତୁମର କ'ଣ ଥିଲା? 1907ରେ ଆଇଏନ୍ସି ସ୍ପ୍ଲିଟ୍ ହେଇଥିଲା ତୁମର 2 ଗ୍ରୁପ୍ରେ, ଏକ୍ସଟ୍ରିମିଷ୍ଟ ଆଣ୍ଡ ମଡରେଟ୍ସରେ, ଯେଉଁଟାକି ତୁମର ସୁରଟ ସେକ୍ସନରେ ରହିଥିଲା। ଏକ୍ସଟ୍ରିମିଷ୍ଟ led by the ଲାଲ ବାଲ ପାଲ and moderates were ଜିକେ ଗୋଖଲେ। ଲକ୍ଷ୍ନୌ ପାକ୍ଟ କେବେ ହେଇଥିଲା? 1916ରେ ଲକ୍ଷ୍ନୌ ପାକ୍ଟ ହେଇଥିଲା, ଯେଉଁଟାକି ସାଇନ୍ ବାଇ ଇଣ୍ଡିଆନ୍ ନ୍ୟାସନାଲ୍ କଂଗ୍ରେସ ଆଣ୍ଡ ମୁସଲିମ ଲିଗ୍, ବୋଥ୍ ଡିମାଣ୍ଡେଡ୍ ଦ ଡୋମିନିୟନ୍ ଷ୍ଟାଟସ୍ ଫର୍ ଇଣ୍ଡିଆ। ସାଇମନ୍ କମିଶନ୍ କେବେ ଆସିଥିଲା? ଏଇଟା 1927ରେ ଆସିଥିଲା। ତ ଏଥିରେ ତୁମର କ'ଣ ହେଇଥିଲା? It came to India in order to introduce further reforms and extension of parliamentary democracy, ଯେଉଁଟାକି ତୁମର protesting against the commission ଲାଲ ଲାଜପତ ରାୟ died in the lathi charge at Lahore। ଏଥିରେ ତୁମର କ'ଣ ଲାଲ ଲାଜପତ ରାୟ ତୁମର ମରିଯାଇଥିଲେ, କ'ଣ ଲାଠି ଚାର୍ଜ ଲାହୋରରେ ଯେଉଁ ହେଇଥିଲା ଏଥିରେ ମରିଯାଇଥିଲେ। ବର୍ଦୋଲି ମୁଭମେଣ୍ଟ କେବେ ହେଇଥିଲା? 1928ରେ, ଯେଉଁଟାକି ତୁମର नो रेवेन्यू କ୍ୟାମ୍ପେନ୍ ବାଇ ଦ ବର୍ଦୋଲି, ଏଟାକି ଡିଷ୍ଟ୍ରିକ୍ଟ ଗୁଜୁରାଟରେ ହେଇଥିଲା। ପିଜାଣ୍ଟସ୍ ଅଣ୍ଡର ଦ ଲିଡରସିପ୍ ଅଫ୍ ସର୍ଦ୍ଦାର ବଲଦେବ ଭାଇ ପଟେଲଙ୍କ ଦ୍ୱାରା। ଫାର୍ଷ୍ଟ ରାଉଣ୍ଡ ଟେବୁଲ୍ କନଫରେନ୍ସ କେବେ ହେଇଥିଲା? ଏଇଟା 1930ରେ ହେଇଥିଲା।
जोटा कि तुम ब्रिटिश आउ इंडियन लीडर्स इक्वाली। यहाँ तुम 12 नवेम्बर 1930 लंडन में डिस्कसन होता साइमन कमिशन द्वारा। आईएनसी ए तुम एब्सेंट थिला। सिविल डिसोबिडेंट मूवमेंट केबे होता है 1930 रे। तांकर मेन आइडियोलॉजी थिला जे सिविल ओबीडिएंस मूवमेंट तुम कौन लॉज मेड बाय द ब्रिटिश होता। तो 12 मार्च 1930 तुम वन ऑफ द इम्पोर्टेंट डे इंडियन हिस्ट्री द सिविल डिसोबिडेंस मूवमेंट। तो यहाँ तुम कौन ए से दिन भी कौन हिस्टोरिक दांडी मार्च भी जोटा कहूँ। दांडी मार्च 1930 तुम कौन 12 मार्च 1930 गांधीजी द्वारा स्टार्ट होता। जोटा तुम साबरमती आश्रम रु दांडी सॉल्ट लॉ इम्पोज बाय द ब्रिटिश कराइला। 6 एप्रिल 1930 रे तो हैंडफुल ऑफ सॉल्ट एंड स्टार्टेड द he picked a handful of salt and started the civil disobedience movement, and also he arrested and Sarojini Naidu led the movement. गांधी हीरोइन पैक्ट केबे होता 1931 रे गांधी हीरोइन पैक्ट होता। तो यहाँ तुम कांग्रेस विड्रॉ सिविल डिसोबिडेंस मूवमेंट थिला। जालियानवाला मस्करा 1919 रे। खलीपथ मूवमेंट 1920। रावल्ट एक्ट 1919 रे। नॉन कॉर्पोरेशन मूवमेंट 1921-22। चौरी चौरा इंसिडेंट 1922। स्वराज पार्टी 1923। साइमन कमिशन है 1927 रे। बरदौली मूवमेंट 1928। लाहौर सेक्शन 1929। पूर्ण स्वराज जोटा थिला। फर्स्ट राउंड कॉन्फ्रेंस 1930 रे। सिविल डिसोबिडेंस मूवमेंट है 1930। दांडी मार्च होता भी 1930 रे। गांधी हीरोइन पैक्ट है 1931 रे। सेकेंड राउंड टेबल कॉन्फ्रेंस 1931 रे होता। पूना पैक्ट 1932। डिमांड फॉर पाकिस्तान 1940 रे होता। क्विट इंडियन मूवमेंट 1942। इंडियन नेशनल आर्मी यहाँ तुम कौन आईएनए जो थिला 1942। सुभाष चंद्र बोस फॉर्म्ड आजाद हिंद फौज। इंडियन नेशनल आर्मी जोटा कि सिंगापुर होता गेव द कॉल दिल्ली चलो। कैबिनेट मिशन प्लान 1946 रे आसीथिला जो कि तुम लॉर्ड लॉरेंस सार स्टैफोर्ड क्रिप्स एवी एलेक्जेंडर इंडिया को आसते। तुम 9 डिसेम्बर 1946 रे कॉन्स्टिट्यूएंट असेंबली मेट एंड डॉक्टर राजेंद्र प्रसाद वाज इलेक्टेड एज द प्रेसिडेंट होते। माउंटबेटन प्लान क्या कहला तुम 1947 जो एक्ट आसला इंडिपेंडेंस एक्ट से तुम माउंटबेटन प्लान। पार्टीशन ऑफ इंडिया केबे होला 1947 रे। Then after independence, Pandit Nehru was the first become the first Prime Minister of India on 30 January 1948. Gandhiji was assassinated by Nathuram Vinayak Godse. On 26 January 1950, India became a republic and Dr. Rajendra Prasad became the first president.
Dr. Sarvapalli Radhakrishnan became the first Vice President of India. Lucknow Pact ହେଲା 1916, Home Rule Movement 1916, ଗଦର ପ୍ୟାରି ହେଲା 1913ରେ ହେଇଥିଲା। ମୁସଲିମ ଲିଗ ଏଷ୍ଟାବ୍ଲିଶ ହେଇଥିଲା 1906ରେ। ସ୍ୱରାଜ ହେଇଥିଲା 1906ରେ।